እት ረዩም ወቅሩብ ነገኩም ቴሌቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እንዴ አትሌነ እግል ዮም 15 ጁን ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ ርእሱ። ዲብ አዴበር አባ ጋፍሕስ 13 ነፈር እብ ኮሮና ጽቡጣም ጸንሐው። እት መንደፈራ ሕሩይ ዘርእ ለትነፈዕ ሐረስቶት ለሔሰ እተይ ረክበው። 14 ዩንዮ እድንያይ አምዕል መትበራዕ ደም ዘከረት። እት አሜሪካ ገሽለት ሕማም ኮቪድ 19 ትትኬለም ህሌት። ሕኩመት አፍጋኒስታን ወሐሽም ጣልባን ህድጎም ዲብ መዲነት አደውሓ እግል ልግበእ ዋፈቀው። እት ናይጄርያ ለገአ ህጁም እርሃብ አርወሐት 60 ነፈር አክመደ። ሐብሬ ምን ውዛረት ዓፍየት። ዲብ አዴበራ ዲበ ለሀላ መርከዝ መከልከሎት ናይ ከልከሎት ሕዱድ ወቅቶም ለአትመመው መዋጥኒን፣ ዮም 15 ጁን ዲበ ለገአ እግሎም ፍሑሳት 13 ሐዳይስ እብ ኮሮና ቫይረስ ክምሰል ሐመው እኩድ ህለ። እሎም ምነ ለሐልፋ ወርሐት ምን ሱዳን እብ ገበይ ጥልቅት ለመጽአው ዲብ መርከዝ መከልከሎት አዴበራ ለዐለው ቶም። ክመ ዲብ ልሸራሕ ለአስመና፣ ሐረከት ሸዐብ ምን ደውለት ዲብ ደውለት እብ ደረጀት መንጠቀትነ ክሮዕ ምንመ ሀላ፣ አስክ እለ እብ ጀሜዕ 7764 መዋጥኒን እብ በር ወበሐር ምን አቶብያ፣ ሱዳን፣ ጅቡቲ እተ ክምሰልሁመ የመን አስክ ኤረትርያ አቅበለው። ምን እሎም 4359 ለሕዱድ ወክድ ክልኩል ክምሰል አትመመው፣ ምነ ገሽለት ለአጽሓም ሰበት ጸንሐው አስክ ዐዶም ዲብ ልሳርሖ፣ 3405 አስክ እለ ዲብ ለትፈናተ ድዋራት ጋብእ ለሀላ 47 መራክዝ ክልኩል ህለው። ዲብ ኤረትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን አስክ ዮም ምዕል 109 ባጽሕ ህለ። 39 ምን እሎም እበ ለገአ እግሎም መራዕየት ዓፍየት እንዴ ሐየው ምን እስብዳልያት ዲብ ልሳርሖ፣ 70 ህዬ ዲብ እስብዳልያት መራዕየት ገብእ እግሎም ህሌት። ውዛረት ዓፍየት፣ 15 ጁን 2020። ዲብ መንደፈራ ለሀላ ጥዉር መክዘን ሕሩይ ዘርእ ድንሽ ዲብ አቅሊም ጀራዲን ለአገምሎ ሕሩይ ዘርእ እንዴ ትነፈዐው እተዮም እብ ዐደድ ወእብ ጅንስ እግል ልጠውሮ ወለአብዝሖ ለትትሐመድ ፍገሪት ወዴ ህለ። መስኡል ፈሬዕ መክረይ ሕሩይ ዘርእ ድንሽ ወሽርናይ አቅሊም ግብለት አሰይድ በርሄ ገብረክዳን እግል ኤሬና ዲበ ሀበየ ሐብሬ፣ ዲበ መአሰሰት ኤሌክትራ ወባርላ ልሰመው ክልኦት ጅንስ ሕሩይ ዘርእ ድንሽ እብ ገበይ ዕልማይት እንዴ ትጸበጠው ክምሰል ልትከረው፣ ዲብ ወክድ ዘርእ ህዬ ዲብ ሐረስቶት እንዴ ትወዘዐው ክምሰል ልትባዝሖ አብርሀ። ለአግደ ሀደፍ ናይለ መአሰሳት መክረይ እብ ወጠንያይ ኢንስቲትዩት ብሑስ ሐመልማሎ ደረጀቱ ለተአከደት ወምን ሕማም ሕር ለገብአ ቴራብ አስክ ሐረስቶት እንዴ ትወዘዐ፣ እተይ ድንሽ ክምሰል በዜሕ ውድየት ክምሰልቱ ለሐበረ አሰይድ በርሄ፣ አስክ እለ መትነፈዐት ናይለ መአሰሰት ሐረስቶት ምዴርየት ደቀምሐሬ፣ መንደፈራ፣ እምነ ሐይሊ፣ ድባርዋ ወዐዲ ኳላ ክምሰልቶም ሸርሐ። ለመትነፈዕት ላቶም ሐረስቶት ዲበ ለሀበወ ሐብሬ ረኩቡ ለህለው ሕሩይ ዘርእ ድንሽ ምን ሕማም ለነገ ሰበት ቱ፣ እብ ዐውል ረኪስ ክምሰልቱ ሐቆለ ሸርሐው፣ መታብዐት ወመራዕየት ሰኒ ሐቆለ ገአት እግሉ ኦሮት ሄክታር ምን 150 አስክ 160 ኩንታል ፈርያት ሰበት ለህይብ ፍገሪት ሰኔት ክምሰልቡ አብርሀው። እምበል ሕሩይ ዘርእ ድንሽ ዲብ ለሐልፈት ሰነት ዲብ ምዴርየት መንደፈራ ወእምነ ሐይሊ ጀርቤ እንዴ ገብአ ዲቦም ፍገሪት ሰኔት ለሀበው አቲላ ወሲድራ ለልትበህሎ ሕሩይ ዘርእ ሽርናይ ዲብ መአሰሳት ክዙናም ክምሰል ህለው ለአትረከበት ሐብሬ ተፍህም። እት አቅሊም ግብለት ዝያድ 10,000 ሄክታር እብ ገበይ መስኖ እንዴ ገምላ፣ ዲብ ሰነት ምን ክልኤ አስክ ሰለስ ኢነት ለልአፈሩ ሐረስቶት ክምሰል ህለው ስጅል ፈርዕ ውዛረት ሐርስ ናይለ አቅሊም ወዴሕ። 14 ጁን እድንያይት አምዕል መትበረዕ ደም፣ ደም እንዴ ትበረዕና ለሔሰት ዐለም ንክለቅ እበ ትብል ስቅራት፣ ንዛም ማሕበራይ መትፈናታይ እበ ለልሐሽም ገበይ ዘከረት። ወጠንያይ ከደማት ባንከ ደም ኤረትርያ እብ መናሰበት ለአምዕል ዲበ ለአፍገረዩ ሸሬሕ፣ ዐለምና ዲብ ተእሪክ ምነ ለርኤቶም መጋብሀት ለጠልብ መሻክል ዓፍየት ላቱ ማሕበራይ መትራያም ለቀስብ ገሽለት ኮቪድ 19 ዲብ ለጀረ ዲቡ ወክድ ትትፈቀድ ክምሰል ህሌት እንዴ ሸርሐ፣ አህምየት መትበረዕ ደም እብ ለገአት ለጀሬ ሓለት እግል ልትዐንቀፍ አወ እግል ልብጠር ለኢወጅበ መስኡልየት ዓፍየት ክምሰል ተ ተሐበረ። ዲብ ዐድነ ገሽለት ኮቪድ 19 እግል ዳፍዖት ሐረከት ወተጀምዕ ለመኔዕ መምርሕ እብ ፍግረቱ፣ ሰብ ምራድ ኖስ አስክ ባንከት ደም እንዴ ጌሰው ወድወ ለዐለው መትበራዕ ወእብ ተዕቢኣት ልትጀመዕ ለዐለ ደም እብ አትካረሞቱ፣ ምስለ ዲብ እስብዳልያት ለሀላ ለኢለአትካረም ጠለብ እንዴ ትወሰከ፣ እግል ወጠንያይ ከደማት ባንከት ደም ክቡድ መታክል ጋብእ ምንመ ጸንሐ፣ ዲብ እሊ ወክድ እሊ ቀዋኒን መሕበራይ መትራይም እበ ለለሐሽም ገበይ፣ ሰብ ምራድ ኖስ አስክ ባንከት ደም እንዴ መጸው ደም ለልትበረዖ እበ መጃል ዱሉይ እግሎም ክምሰል ሀላ ለሸሬሕ እብ ተውሳክ ለአፍህም። እት ክል ሰነት ጠለብ ደም እስብዳልያት ዐድነ እብ ጌማም ምን 12,000 አስክ 15,000 ዐሺነት ዲብ ገብእ፣ ምን ሰብ ምራድ ኖስ ለልትጀመዕ ደም አስክ 80 ምእታይት ናይለ ጠለብ ክምሰል ከርዕመ ለሸሬሕ አከደ። እት ቀበት ዐድ ወካርጅ ለነብሮ አብያት ለመልኮ መዋጥኒን እግል ጀሃቶም እጃር ቤት ሳምሐዎም። እሊ ለከስስ ተቅሪር ሀላ እግልነ፣ ከታምም ተፋሲሉ ምን አድም ሳልሕ አብ ሐሪሽ። ምን እዳራት ወሰፋራት እብ አሳስ ለበጽሐተነ ሐብሬ፣ ዲብ አቅሊም ምግብ እዳረት ምዴርየት ገጀረት ስካን ስዊድን አሰይዳ ሰናይት ተኸስቴ ወአሰይድ ተስፋልደት ተኸስቴ እግል ሰለስ ሰብ እጃር ናይ ሰለስ ወሬሕ፣ እት ጀርመን ለነብር አሰይድ ሰረቀ ክፍሎም እግል አርበዕ ሰብ እጃር ናይ ኦሮት ወሬሕ፣ እግል ክልኤ መአሰሰት እጁራም ምን ለዐለው ህዬ ናይ ክልኦት ወሬሕ፣ አሰይድ ጆራልዶ ክሪሴራ ዲብ ቤት መካ እግል ሰለስ ሰብ እጃር ናይ ክልኦት ወሬሕ፣ እት ስዊድን ለነብር አሰይድ ዝናቡ ዐንደብርሃን ምስል ሐዉ እግል ሰማን ሰብ እጃር ናይ ክልኦት ወሬሕ፣ አሰይዳ ሸማይነሽ ገብረትንሳኤ ምስል ብእሳ አሰይድ ተክለሃይማኖት ተስፋማርያም እግል መአሰሰት እጁራመ ለዐለው ቤቶም ናይ ሰለስ ወሬሕ፣ እት አሜሪካ ለነብር አሰይድ ብርሃነ ተስፋሚካኤል እግል ኦሮት በዐል እጃር ናይ ክልኦት ወሬሕ፣ አሰይደ ሮማ ገብረማርያም እግል አርበዕ ሰብ እጃር ናይ ኦሮት ወሬሕ፣ አሰይድ አፍወርቂ አብርሃም እግል ሰማን ሰብ እጃር ናይ ኦሮት ወሬሕ፣ አሰይዳ ለተክዳን ተስፋይ ህዬ እግል ሐቴ ቤተ እጅርት ለህሌት መዋጥነት ናይ ክልኦት ወሬሕ እጃር ቤት ምኑ መሐከዎም። እምበል እሊመ፣ ዲብ መዲነት ካስል ጀርመን ለነብር አሰይድ ግርማይ አብርሃ፣ ዲብ አስመረ ዳሕየት ማይ ተመናይ ዲብ ቤቱ ለነብሮ ሰለስ ሰብ እጃር፣ ክምሰልሁመ ዲብ እምባደርሆ እግል ለነብሮ ሰማን ሰብ እጃር እግል ክል ምኖም ናይ ሰለስ ወሬሕ፣ እት አክን ለትነብር አሰይዳ አብርሀት ክዳኔ፣ ዲብ ሰምበል እግል ሰለስ ዓይለት ወሐቴ መአሰሰት ናይ ሰለስ ወሬሕ፣ እት ማንሃይም ለትነብር ዓይለት አሰይድ ወልዳይ ተኸስቴ፣ ዲብ ባልዋ ምዴርየት ዔለበርዕድ ዲብ በዐል መአሰሰት ለአጀረተ ቤታ ናይ አርበዕ ወሬሕ፣ እት ቩፐርታል ለነብር አሰይድ የማኔ ብርሃኔ ምስል እሲቱ አሰይዳ ጽጌ ሀብቴ፣ ዲብ ድባርዋ እግል ኦሮት በዐል እጃር ናይ ክልኦት ወሬሕ፣ እት መዲነት ሎይድ ኪርሽ ለትነብር ዓይለት አሰይድ አልአዛር ገብረየሱስ ህዬ፣ ዲብ አስመራ ደንበ ሰምበል፣ ዲብ ብሎክ 315 ለህሌት ዕልብ 401 ቤቱ እጅርት ለህሌት ዓይለት ናይ ክልኦት ወሬሕ እጃር ቤት ሳምሐዎም። ምን አሜሪካ ህዬ፣ ዲብ ሲያትል ለነብር አሰይድ ሀብተአብ ወልደትንሳኤ፣ ዲብ ድባርዋ ለህሌት ቤቱ እጁራም ለህለው አስክ ከሮና ምን ዐድነ ሰርት፣ እት ዴንቨር ለትነብር አሰይዳ ጸሀይቱ አብርሃ፣ እብ ስም መርሑም ኮሎኔል ክዳኔ በርሄ፣ ዲብ ገጀረት እግል ሰቦዕ ዓይለት ናይ ክልኦት ወሬሕ፣ ዲብ ቦስተን ለነብሮ አሰይድ ሀይሌ ከበዶም ወኢትዮጵያ ጸጋይ፣ ዲብ ገዘባንዳ እግል መአሰሰት ቤቶም ለአጀራ ምኖም ናይ ሰለስ ወሬሕ፣ እት ሲያትል ለነብር ዓይለት አሰይድ ምክኤል ተክላይ ወአሰይደ ፍረወይኒ ሀይለሚካኤል፣ እት ድባርዋ እጁራም ምኖም ለህለው ጼዋ እግሎም ናይ አርበዕ ወሬሕ፣ ክምሰልሁመ ዲብ በዐል መአሰሰት ለአጀረወ ቤቶም እግል ክልኦት ወሬሕ፣ ክዳኔ እንግዳ ወምሕረት ሀብተሚካኤል ዲብ ጸጸራት ዲብለ ህሌት ቤቶም ለነብሮ ናይ ሰለስ ወሬሕ፣ እት ቺካጎ ለነብሮ አሰይድ ገብረሂወት ዐንዱ ወወይኒ ክዳኔ፣ ዲብ ገጀረት ለህሌት ቤቶም ኩርያም ለህለው ሰለስ ሰብ እጃር ናይ ክልኦት ወሬሕ፣ ስካን ቦስተን ሰመረ ጸጋይ ወአስገደት መጎስ ዲብ መንደፈራ ቤቶም ኩርያም ለህለው አርበዕ ሰብ እጃር ናይ ክልኦት ወሬሕ፣ እት አትላንተ ለትነብር ወይኒ መብረሀቱ እብ ስም መርሑም ቀሺ ሀብተሚካኤል ዲብ ደቀምሐሬ አቅሊም ግብለት ለህሌት ቤቶም እጁራም ለህለው ሰለስ ሰብ እጃር ናይ ሰቦዕ ወሬሕ፣ ስካን ሳንቲየጎ ናይዝጊ ካሕሳይ ወአስሊ ወልደሚካኤል ዲብ መንደፈራ እተ ለህሌት ቤቶም ለነብሮ ሰብ እጃር ናይ ክልኦት ወሬሕ፣ ብርሃኔ ወልደየሱስ ወዛይድ ተክለሃይማኖት ዲብ ድባርዋ እግል ሰለስ ዓይለት ናይ ክልኦት ወሬሕ፣ ተስፋዝጊ ገብረክርስቶስ ወሮዚና ዘርኢት ህዬ ዲብ አስመራ እግል አርበዕ ሰብ እጃር ናይ ሰለስ ወሬሕ እጃር ቤት ሱምሓሞም ህለው። ሰንዱቅ መዳፍዐት ኮቪድ 19 እግል አበርካት ዲብ ቀበት ዐድ ለነብሮ መዋጥኒን ቅያስ ኦሮት ሚልዮን ናቅፋ፣ ዲብ ድወል እስካንዲኔቭያ ለነብሮ ህዬ 160,000 ክሮነር በርዐው። አዜመ ተቅሪር ሀላ እግልና ከታምም ተፋሲሉ ምን ሙሳ መሐመድ አድም ልተላሌ። ሰንዱቅ መዳፍዐት ኮቪድ 19 እግል አበርከቶት ዲብ ቀበት ዐድ ለነብሮ መዋጥኒን ቅያስ 1 ሚልዮን ናቅፋ፣ ዲብ ድወል እስካንዲኔቭያ ለነብሮ ህዬ 160,000 ክሮነት ትበረዐው። እብ አሳስ አምዕላይ ተቅሪር ውዛረት ዓፍየት፣ ውዛረት ድፋዕ አንፋር መክተብ ማልየት 815,000 ናቅፋ፣ ኩልየት አፍረዮት መደረሲን አስመረ 52,279 ናቅፋ፣ እት ምዴርየት ሰልዓ መአሰሰት እዳረት ደዋዬሕ ረከብ 51,572 ናቅፋ፣ ሸዐብ እዳረት ደዋዬሕ ግርግር ገርሲ 1,477 ናቅፋ፣ ፍረዕ ኤሪቴል ባጽዕ 10,081 ናቅፋ፣ አንፋር እዳረት ምዴርየት ዐረዛ 8,102 ናቅፋ፣ ፈሬዕ ውዛረት ዐመል ወደማነት እጅትማዕየት ዐሰብ 4,395 ናቅፋ፣ ከምሰሌሁመ እዳረት ምዴርየት ምግብ ደንካልያ 1,302 ናቅፋ ዲብ ሕሳብ ባንከት ኤሪትርያ አተው። ክምሰሌሁመ መሕበር ባልዝግሄር ታኪታ ለዐለው ስካን አስመረ 3,000 ናቅፋ፣ መሕበር ተዓውን ቅዱስ ሚካኤል ዐዶም ዘማት ስካን አስመረ 2,000 ናቅፋ፣ ሙአሰሰት ጣሑና ጨዓይ ዐዲ ነብሪ 2,000 ናቅፋ፣ ስቱድዮ ሙሲቀት ኤሪትርያ 2,000 ናቅፋ፣ አካን ዝቤ ዐፍሽ ቤት አፍ ወርቂ 2,000 ናቅፋ፣ መሕበር ተዓውን ዐድ ሐሊቦ 2,000 ናቅፋ፣ መሕበር አቡነ እንድርያስ ዐዲ ከፈለት ስካን አስመረ 1,000 ናቅፋ፣ ብዝሓም እብ ብሕቶት ለሀበው መዋጥኒን ህዬ እብ ጀሜዕ 4,000 ናቅፋ ትበረዐው። እት ረአስ እሊመ ጃልየት ትሮንድሃይም ኖርወይ 100,000 ክሮነር፣ ጃልየት ስታቫንገር ኖርወይ 10,000 ክሮነር፣ መሕበር ቀይሕ በሐር ኦሎሱንደር ኖርወይ 10,000 ክሮነር፣ መሕበር ዐጋመት መናድላት አዋልድ አንሳት ዲብ ኖርወይ 2,000 ክሮነር፣ መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ፍሮዕ ኮፐንሃገን ዴንማርክ 15,000 ክሮነር፣ ጃልየት ሆስፒሲስት አካላ ስዊድን 11,600 ክሮነር፣ መሕበር ኤሪትርይን ርያድይን ፌስቲቫል እስካንዲኔቭያ 10,000 ክሮነር፣ ስካን ደጋፎች ስዊድን 8,700 ክሮነር ክምሰል ትበረዐው ምን ሰፋረት ኤሪትርያ ለበጽሐነ ተቅሪር ለአክድ። ሓይሳም ወሓይሳት መጣበለትና ለእግል እታበላልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። ብዝሓት ውላያት አሜሪካ ገሽለት ኮሮና ቫይረስ እግል ራቀቦት ለትነስአ ትሩድ ምስዳር ለሰበበዮ ሕውና እቅትሳድ እግል ሳረዮት ከርዕ ዲበ ለርህያ ዲቡ ለሀለየ ወክድ ዲብ ለበዝሐ ውላያት ሐዳይስ እብ ገሽለት ለትጸበጠው ሐማይም ክምሰል ወሰከው ሸርሐ። ዲበ ለሐልፈ 24 ሰዓት እብ ዓመት ዲብ አሜሪካ ዝያድ 25,000 ሐዳይስ እበ ገሽለት ለሐመው ክምሰል ሰጀለው ለአሸረው ተቃሪር ዓፍየት፣ አላባማ፣ አላስካ፣ አሪዞና፣ አርካንስስ፣ ካሊፎርኒያ ወፍሎሪዳ ለልትረከብ ዲበን ብዝሓት ውላያት ዲእሊ ሰለስ አምዕል እብሊ ሕማም ዲብ አወለይት ደረጀት ክምሰል ሀለየ ዔማታት አክባር ሐበረየ። መብዝሑ ምን እሊ ለሰጀለ ወቆል ዕልብ ገሽለት፣ ዲብ ደንጎበ ናይለ ሐልፈ ወሬሕ ማዮ ዲብ ለአትዐየደ ወጠንያይ ዒድ ዲበ ለዐለ ተጀምዕ ሸዐብ ለዐደ እግል ልግባእ ክምሰል ቀድር ሰብ መቅደረት ዓፍየት አሜሪካ ለአሽሮ። እብ ዓመት ዲብ አሜሪካ ሐድ 22 ሚልዮን እብ ኮሮና ቫይረስ ክምሰል ሐመው ዲብ ልትአከድ ሐድ 118,000 ህዬ ሞተው። እብ ድንክር እስፓንያ እብ ሰበብ ኮሮና ቫይረስ ዳብአቱ ለጸንሐት ምስል እትሓድ አውሮፓ ለለአትራክበ ሕዱዳ ምን ዮም 21 ጁን እግል ትፍትሖ ክምሰልቱ ትምርት ህሌት። ለናይ ፍትሐት ምስዳር ዲብ ሰልፍ ናይ ወሬሕ ጁላይ እግል ትንሳእ ብርምጅት ክምሰል ዐለት፣ ምናተ ምስለ ሕውና ዐደዮብለ ሕማም እብ ሐቴ ሳምን ክምሰል አቀደመቱ ርኢስ ውዘራእ ፔድሮ ሳንቼዝ ዲብ ዮም 24 ጁን አከደ። ሕኩመት እስፓንያ እግል እለ ምስዳር እለ ሸርዕ ለሌለ ዲበ ደውለት እብ ኮሮና ቫይረስ ለተለ ዐደድ ሞት ዲብ ባሕ ክሩይ ክምሰል ሀለ ዲበ ልሸረሕ ዲብ ለሀለ ወክድ ቱ። ሕድ እበ ሸቤሕ ሕኩመት ፈረንሳ ዲብ ምግብ መዲነት ፓሪስ ለልትረከብ መጣዒም ወአግሃዊ ምን ዮም አትኒን 15 ጁን ከደማት እግል ለሀብ ክምሰል ለአስተብዴ አተመረት። ርኢስ ኢማኑኤል ማክሮን ዲብ ተለፍዝዮን ናይለ ዐድ ዲብ ለሀበዩ ሸሬሕ፣ መጥመጦር መትፈታሕ ናይለ መአሰሳት ንዛም መሕበራይ መጥራያም እብ ዋጅብ ዲብ ፍዕል እግል ልውዓል ክምሰል ወጅብ መመክረ። እብ ሰበብ ናይለ ገሽለት ክቡድ ከሳር እቅትሳድ ሱዱፋን ለሀለያ ብዝሓት ድወል እትሓድ አውሮፓ ሕዱደን እግል ልፍተሐ ሕድ ለሸብህ ምስዳር ናስአ ክምሰል ሀለያ ልትአመር። ምናተ ለምስዳር እግል ደጉስ ኮሮና ቫይረስ በክት እግል ኢትክለቅ ሰብ መቅደረት ዓፍየት ፈርሀቶም ሸርሖ ሀለው። ተቃሪር ዓፍየት ክምሰል ለለአሽሩ፣ እስክ እለ እብ ደረጀት ዐለም እበ ሕማም ሐድ 8 ሚልዮን ነፈር ዲብ ለሐሞ፣ ሐድ 436 አልፍ ህዬ ሞተው። እት ፍንጌ ሕኩመት አፍጋኒስታን ወስላሓም ሐሽም ጣልባን ለገብእ ህድግ ሰላም ዲብ መዲነት አደውሓ ቀጠር እግል ልግባእ ዲብ እትፋቅየት ክምሰል በጽሐ ክልኢቶም ለጀሃት ዲብ ዮም 14 ጁን ዲበ ለአፍገረው ሸሬሕ ሰሐፊ ሐበረው። ወኪል ሕኩመት አፍጋኒስታን ዲበ ለአፍገረዩ ሸሬሕ፣ መዲነት አደውሓ ዳይመት አካን ናይለ ህድግ ክምሰል ገብእ ምንመ ወደሐ፣ ለህድግ ሚዶል ክምሰል ለአነብት ውዱሕ ኢሀላ። እብ አሳስ ዔማት አምን ናይላ ደውለት ለህደገ ሰላም ሕኩመት አፍጋኒስታን፣ 5000 ስጃናይ ሐሽም ጣልባን ሐቆ ለአፍገረው እግል ለአንብት ክምሰል ቀድር ልትጌመም። እብ አሳስለ ዔማታት ሕኩመት አፍጋኒስታን እግል አሲሪን ዲብለ መጽእ ሳምን እግል ተአፍግሮም ክምሰል ትልስኤ። ዲባ ለሐልፈ ወሬሕ ፈብራይር ዲብ ፍንጌ አሜሪካ ወሐሽም ጣልባን ሐቆ ለትበጽሐት እትፋቅየት ሰላም፣ ዲብ ፍንጌ ሕኩመት አፍጋኒስታን ወለ ሐሽም ለገብአ ህድግ ሰላም እግል ልትበገስ ሰእየት ጋብአት ምንመ ጸንሐት፣ አስክ እላ ምን መትበዳዳል አሲሪን እንዴ ሐልፋ ለወደዩ ህድግ ክምሰል ኢሀላመ ልትአመር። ህድግ ሰላም አፍጋኒስታን እግል ዝያድ 20 ሰነት ለአተላለ ሐርብ አፍጋኒስታን ዲብ መስኩበት እግል ለአብጽሕ ዲብ ላለቀድር እትፋቅየት እግል ልብጸሕ ሰእየት ገብእ ቱ። እተ ለሐልፈ ሰንብት ዲብ ቅብለት ምፍጋር ጸሓይ ናይጄርያ ለገአ ህጁም እርሃብ አርወሐት 60 ነፈር ክምሰል አክመዳ ወሳይል እዕላም ሸርሐየ። እብ ሰብለ ህጁም አስክ እለ ዕልቦም ለኢተአመረ ክምሰል ተሓከረው ወደማር ትርድ ዲብ መምተለካት ክምሰል ጀሬት ሰብ ሰልጠት ናይጄርያ ለአክዶ። እሊ ህጁም ሐቆለ ዲብ ሐልፈ ሳምን ዲብ ድዋራት ለገአ ዝያድ 80 ነፈር ለአፍና ሕድ ለሸብህ ህጁም ለዐቤት ከሳር አዳም ለአጀረ ለሀለ ህጁም ቱ። ለናይለ ህጁማት መስኡልየት ለነስአት ጀህት ምንመ ይህሌት፣ እርሃብይን ሐሽም ዳዕሽ ወቦኮ ሐራም ለናይ ሰልፍ ሸክ ለገብእ ዲቦም ጀሃት ክምሰልቶም ለትሐመው። ዴሽ ናይጄርያ ሐቆለ ህጁማት ዲበ ወድየ ዐመልያት 20 ስልሓም እርሃብይን ክምሰል ቀትላመ ሸርሐ። እሊ ህጁማት እሊ መስኩበት መንጠቀት ምውዳቅ ጸሓይ አፍሪቅያ እብ ዓመት ናይጄርያ እብ ፍንቱይ እግል ልኬልም ክምሰል ቀድር መተቅብለት ሸርሖ። ዲባ ደውለት ምን ሰነት 2009 ገብእ ለሀለ ህጁማት እርሃብ ወአደግሽ ሙሰልሒን ዝያድ 4000 በርጌስ ክምሰል ፈነው ተቃሪር ለሐብሮ። ሕሳም ወሕሳት መጣብላትና አክባር ዲላ ታማ ሰላመት ንትሬ።